መርሐባ ብኩም ሓይሳም ወሓይሳት መተቅብለት ወመተንሴት በርናምጅ ገለብ ደሐን። እላ ትመጽአና 19 ኖቨምበር እድንያይት ምዕል መትነፍዖት ሽቃቅ ክምሰልታ ክልና ለነአምራታ። እብላ መናሰበት እላ ኩለን ለቅሩብ አወጆት ሕር ምን ፈጊር እት ከደን ለሀለያ ምዴርያት አሰናይክን እምብለን። ለአስኩ ቅሩብ ለሀለያ ህዬ፣ አስኩ ልሽእጋ ለሀለያ ህዬ፣ እት ዐውቴ እግል ልብጽሓ ሳእየትና ዐባይታ። ናይ ዮም በርናምጅ ገለብ ደሐን እብ ሰበት መትነፍዖት ሽቃቅ እብ ኩሉ ዲብ ኩሉ ለዳለ እግል ልግባእ ቱ። ምዴርየት ፈሮ ምና እግል ለአውጃ ዱሉያት ለሀለያ አው ቅሩብ አዋጅ ለሀለያ ምዴርያት ሰበት ገብአት፣ ክም መሰል ሰኔት እግል ኩለን እግል ንትነፈዕ እባ። ምስል ሙዲር ምዴርየት ፈሮ አሰይድ ዑስማን ዐረፋ ቱ ለነአመሰዮም ምሴት። እንቱም መተቅብለትመ እብ ተለፎናት ክምሰል ፈትሐነ እግል ትሻርኮ እንሰኤኩም፣ ወዲበ ሽቁል ለህለው ሄን ዝያድ ለሽቁል ሚ ክም መስል እግል ልሽርሑ ኸጥ ክምሰል ፈትሐነ እግል ልሻርኮ ዐዙመትናተ። አሰይድ ዑስማን አሰናይ ደሐን መጸከ። ኣህለን ወሰህለን፣ አሰናይ ደሐን ጸናሕኩም። ዲብ ምግብ አንበጣ፣ ወራር አንበጣ ቱ ለትላኬናከ፣ ከለዐዙመትና እንደ ሐሸምከ ምን መጸከ፣ እግልከ ወእግላ መሻቂትከ ወለሰደውከ እግል ነሐምዶም እንፈቴ። እግልሚ እሊ መትነፍዖት፣ ኢመትነፍዖት ሽቃቅ ምን አንበጣ ወምን ዐጸቦ ለለሐውን ኢኮን። ካብለ መናሰበት እላ እግላ እላ ወዴካና መሻረከት እግል ነሐምድ። ዮም ዓመት ስቅራት እድንያይት ምዕል መትነፍዖት ሽቃቅ፣ መትነፋዕ ሽቃቅ ዲብ ኩሉ እብ ኩሉ ተ ለትብል። ምዴርየት ፈሮ ሄን ክማ ዲብ ቀደም ስቱድዮ ንትሃገ ዲቡ ለጸንሐና ወንትሃጀክ እቡ ለዐልና እግል ተአውጅ ቅሩባይ ቱ ለህሌ። ከእትለ ደረጀት እላ፣ እላ ምዴርየት እላ ከፎ በጽሐት ወዓም ለምዴርየት ሚ ክም መስል ገለ ተውዲሕ እግል ተሀበና። ሹክራን። አወል እተ ብዳየት እብ ክሱስ ናይ ምዴርየት ፈሮ ሕጭር ለቤለ ተውዲሕ እግል ሀብ ፈቴ። 15 ዳሕየት ለብዲባ ምዴርየት ታ፣ እብ 50 ዐዶታት ለትከምክም ምዴርየት ከምሳል ታ። ዲብለ ምዴርየት እላ ሐምስ ቀውምያት ለህላያ ዲባ ምዴርየት ታ። ፈዲባ በርናምጅና ግንኢት እሊ በርናምጅ እሊ ምጅተማዕ ለመርሖ ነዳፈት ናይ ድዋራት ለልብል እሊ በርናምጅ እሊ ዲብ 2009 እብ ደረጀት ናይ ወጠን እንቡት ከምሳል ዐላ። ላኪን ስክ 2018 ከምሳል ለለአትሐዜ ገይስ ይዐላ። ፈ2018 ፊ ነሃየታ ሸህር 12 ምን ዮም 12 ስክ ዮም 13 ለገብእ ሐቴ ወዐላ እብ ደረጀት ወጠን ዲብ አስመረ ትጋየሳ። ምኑ ዐድና እት 2022 አው እት 2022 ሰነት ዲባ ግነት ምን እሊ ፈጊር ሽንከደን መንበራ ዲብ ከደን ተሎ ግነ ዐልንቱ ለልብል መምርሒ ተሀየባ ወተውጂህ ተሀየባ ወኩሉ ሳደቅና ዲቡ። ጠብዓን ዲበ ምሹሩ ኩል ዐለ፣ እብ ደረጀት ናይ አቃሊም ከሪና ምን ገብእኒ፣ ኩሉ እቅሊም ታ ናይ ወዳ፣ አደ ብዛት አና ልትሃጌ እበ ናይ እቅሊምና፣ እቅሊም ሽማል አልባሕር አልአሕመር፣ ምን ዮም 7 ስክ ዮም 8 ሸህር 3 2019 ግነ እንብት። እሊ በርናምጅ እሊ ግነ እንብቱ አው ግንሽቄ እቡ፣ አምባት ሴታት አፍገርና፣ ያኒ ምዴርያት። ዲበ ምዴርያት ለአፍገርና ኩሉ ምዴርያት ተ ናያ በርናምጅ ልታቅርብ እስክ ምዶል ተአኸልስ። ለበዝሐያ ኩለን ዲብ 2020 ዲበ ግነ እንት። ሐቴ ምነ ምዴርያትና ደ ዮም ንትሃጌ ዲበ ህሌና ናይ ፈሮ ሰበት ገብአት። 2020 ሕና ግነት ቅልስ እምብል ህሌና። ዲብ እለ ደርኤና ምን ገብእ ምን 2009 አምባት አንቤ ስክ 2019 ለዐላ ብዝሒና ለመትነፍዖት ናየ ዐደዳ እሰር ርኤና ምን ገብእ፣ 16፣ 16 እስረተን ለልትነፍዕ ዐላ እብሊ በርናምጅ እሊ አው ሽቃቃት ለልትነፍዕ ዐላ ዲበ ምዴርየት። 2019 280 በጽሐ። ምን 16 ምን 19 ለአንባትና ዲቡ ማዕነቱ። ዲብ 2020 አደ ዲብ እለ ሰነት ለህሌና ዲብ 4069 እስረት ከምሳል ለናፍዐ። እለን ሄኒ ዲብ ከም ምነ 50 ለዐዶታት 41 ዐድ ከምሳል አክለሳያ ህላያ ዲብ እሊ ወቅት እለን። ለስዕ ለታርፋትና ህላያ ከማል ዲብ ሽቁል ከምሳል ህላያ ዲብ እሊ መጽእ ሸህር እግል አክልሳ ከምሳል ቱ። ፈሕና ነአከልስ እምብል ዲብ 2020 ዲብ እሊ ነሃየተ ሸህር 12 እግል ነአክልስ ቱ ልምብል እሊ ሄኒ እበ ለወዴንሁ በርናምጅ አው ሴታት ለወዴንሁ ኩሎም መሻቂት መሻረክቲ ልልምብሎም ለሻረከው ዲቡ፣ ምን ኩሉ ወዛራት ለህለው ዲቡ፣ ልጃን አው ሐታ ሓይል ዕማም እንዴ ትከወነት ህታተ ለሸቅዩ ለዐለት። ፈእለ ደረጀት እለ በጽሐነ። ብዙሕ ናዩ ጸገማት እግል ለህሌ ቀድር ድሕረ ለህይ እንርእዩ። ተማም፣ ዲብ እለን፣ ዲብ ሐተ ሰነት ዘለ፣ አክል እለ ዐውተ ሰጁል ለሀላ። አስክ ዲብ እብ ደረጀት ወጠን አስክ 2022 እግል ኩሉ ለሸዐብ ናይ ኤረትርያ ዲብ ሽቃቅ ሌጣ እግል ልፍገር፣ ከደን ለፈግር፣ ዲብ ከደን ጥሉቅ ለፈግር እግል ለህለ ኢኮን። ላኪን ምዴርየት ፎሮ ህዬኒ ዲብ 2020 ዲብ እለን ለመጽአና ክልኤ ሸሀር እግል ተአትምሞ ቱ። እበ በርናምጅኩም ለሀለ። አይወ። አክል እሊ እብ እጥምእናን እግል ትሰትቶ ለቀደርኩም እቡ ሚ ቱ፣ ሚ ተ ለነፈዐተኩም? ሐቴ ከምሳለ ቤለኪ ቀደም እላ እብ 2009 ለአንበተ በርናምጅ ቱ እሊ፣ ስክ 2018፣ 2018 ብዙሕ ለሸቀ ዲቡ ኢኮኒ። ላኪን ሐቆ እሊ ወዕላ ዲብ ደረጀት ደውለት ገብአ፣ ሐሬ ዲብ እቅሊምነ ሐቆ ገብአ፣ ኩለ ምዴርየት ናየ በርናምጅ አቅረበት። ምዶል እግል ተአክልሶ ትቀድሮ። አዜ 2020 ሰበት ግና አክልስቱ እምቤ ሕና ላዝም ሕሳብ ሀላ መሓሰበት እሊ ትፈጅር አሰባሕ ከማል 2020 የአክለስና ምን ገብእ። ፈእተ ምዴርያትና እንደ አቅባልና ምስል እሉ ኩሎም መሻቂትና፣ ቆፎን ወዴ ዲብ ኩሉ ርቡዕ ሰነታ አው ሰለስ ሸህርታ አየ ዐዶታት እግል ነብጽሕ እንቀድር። አዜ ዲብ ምዴርየት ናይ ፈሮ ርኤና ምን ገብእ ለበዝሐ መናጥቅ ናይና ኩሉ ናይ አድብር ለብዲቡ ቱ። መዋሰላት መሻክል ሀላ፣ ሪም ናይ ምድር ሀላ፣ ሓለት ጀው ናየ መንጠቀት ህሌት፣ አርድ ሐፋነ ለብዲቡ ለቀላቅል ልትበህል። ፈእሊ ኩሉ ዲብ ተቅይም እንደ አቴና፣ አዳም እግል ነአሻርክ ህሌት እነ ምን ኩሉ ለወዛረት ስዕ ለገብኦ ዲበ ለጅነት ህሌት እግነ ስዕ ዕዱ ለብዲበ ለጅነት ምን ኩሉ ዐዳ ናይ ምዴርያት ህሌት። እለ ለጅነት እለ ለሬማ መናጥቅ ዲብ እንደ ጌሰት ስክ እስቡዕ ክልኦት እስቡዕ እንደ ጸንሐው ዲብ እሊ መናጥቅ እሊ ቅፎ ልሸቄ። ሀደፍ ምኑ ሚ ቱ እሊ፣ አሽቃት እሊ እግል ልሸቄ፣ እግልመ አሽቃት ለአትሐዘ ሀለ እንደ ቤለው ተውዕየት አትፋዝዖት ለሀይቦ፣ ሐቆሁ ከምሳል ለርእዎም ከማል፣ ሐቆሁ ስክ ሸቆለው ከማል ተሃብዕዎም፣ ለጅነት ናይ ምራቀበት ሐቆሁ ትገይስ ትራቅቦም፣ እሊ ሰበት ወዴና፣ ብዙሕ እግል ንትዓወት ቀደርና። ምሻረከት ናይ አዳም ሰበት አብዝሐና እግል ንትዓወት ቀደርና እግል እበል ቀድር አነ ዲብ ስምዖ። እዘ ለምጽአት ኮቪድ እግል ኖሳ፣ እበ እንክር ኦሮ ተሐድያት ብእታ ሐረከት አለቡ፣ አዳም ዲብ ፈርሀትመ ውሱክ ዐላ። ላኪን እንቱም ህዬነ እላ መርሐለት እላ ዲብ አስተፌድኩም ምነ። ዲብ እላ ከፎ ሸቀይኩም? ዲብ እለ መርሐለት ናይ ኮቪድ፣ ሕነ ብዙሕ ነፍዐተና እግል ንበል እንቀድር፣ ብዛት ዲብ እሊ ሸቅየት ናይ እለ አሽቃት፣ ለእኑ ሐረከት ናይ ሸዐብ ምን አካን ዲብ አካን ሰበት ይዐለት፣ ለለጅነት እንደ ትካፈለት እብ ክልኦት ወእብ ሰለስ እንደ ገብአት፣ ክሉ ሰለስ ነፈር ተ ሐቴ መንጠቀት ከምሳል ጸብጦ አው ሐቴ ዳሕየት። ምን ብዳየታ ስክ ነሃየታ እሎም ራቁባ እተ መንጠቀት እንደ ትገሰው፣ ቤት ቤት እንደ ገይሶ፣ ገሌ ልጃን ናይ ዓፍየት ሀለ ምስሎም እንደ ተሐረከው፣ ለህይ እንደ ወዱ ብዙሕ ሽቁል ሸቄነ ዲበ እግል ንበል እንቀድር። ሐቴ ተሐርክ ናየ ሸዐብ ይዐላ፣ ካልእ አሽቃል ብዙሕ ከማል ልስሕበና፣ መሰለን፣ ምን ወዛረት ተዕሊም ለዐለው ምስልነ ዐዳ ተዕሊም ሰበት ዳበት ህሌት፣ 24 ሰዓት ነሸቅዮም፣ ናይ ሰሐት ክመ እንትልዩ፣ ዐዳ ናይ ጀብሀት፣ ማሕበራት፣ ሸባብ ወሀማዴ፣ ኩሎም ዐዳ ቶም ዲበ ለጅነት። ፈዐዳ ዲበ ለጅነት ሰበቶም፣ እሎም ሄኒ ዲብ እሊ ወቀት እሊ ብዙሕ ዐመል ልስሕቦም ሰበት ይዐለ፣ ሐቴ እግል ነትዐወት እበ ለቀደርነ እላተ ንብል ሕነ፣ ዲብ እለ ናይ ኮቪድ ማለት እዩ። እዘ ከፎት ለገበይ ለሽቅየቱ ከፎቶም ለለአደሩሶም ክማ ልትብል ጸንሐከ፣ ብዙሕ አግቡይ እኩይ ቱ ወአግቡይ ረዪም ቱ ለሳፍሮ። ከፎ ለአፍሁሞም፣ ለሸዐብ ከፎ ልትከበቶም፣ ወሚ ዝያዳት አው አይወ፣ ሚ ለርእዎም አዜ ዲባ ብዳየት አትፋዝዖት ለልትበህል ሀላ፣ ዐድ እንደ ጀምዐከ እሊ ስወር እሊ የምክን ዲብ ኮቪድ ወዴኩም እግል ኢትበሉና፣ ቀደም ኮቪድ ልሸቀል ዐላቱ እሊ ስውረት ለርእየ ህሌኮ። እንደ ጀምዐኮም ማይ ወሽን ናይ ከደን እንደ ተሓበረ ሚ ተእሲር ቡ? ዲብ ሰሓትና፣ ዲብ ማይና ለእንሰትዩ፣ እብ ዐመል ለርእዎም እንሰር፣ ሐቆሁ ለጠሪቀት ለሽቃቅ አው ለመስተራሕ ልሸቄ እባ፣ ሄኒ እግለ ለርእዎም ለመገሰይ፣ አዜ ሕና ዲብ እሊ ምዴርያትና ለትነፍዐና እቡ፣ እሊ ናየ ቱቦታት ልብል አው እሊ ዐነድር ናየ ቱቦ ለልትበህል ሀለ፣ እሉ ሰበት ወዴና ብዙሕ እግል ልንፈዐና ቀድረ። ለእኑ ሐቴ ፈርሀት ዐለት እግሉ ለሸዐብ እሊ ዐወሊ ለመስል ሽቀት ምስላ 6 ሸህር 4 ሸህር ከልአ ምን ገብእ ናይ አርጠት ህላ፣ ዕጨይ ልሳበር፣ ዕጨይ ኢረክቦ እግሉ ለህምም ሰበት ዐለ፣ መኻጥር ናዩ ሰበት ፈርሕ ዐለው። አዜ ላኪን ሽቃቅ ልትበህል ሀላ ወለ ባስከት አው ለዔለ እንብል ሀሌነ በበይኑ ፈላ ሰበት ሀላ። ከምሰለ እተ ብዳየት አርኤኮ ዐልኮ ሱረት ክማ እንተሉ ሰበት ወዱ ዲብ እሊ ወቀት እሊ ለሔሳ ቅቡል ራክባ ዲባ ሙጅተማዕ። ካሊ ልብለኪ ሌኮ እብ ዐቢሁ እለ ለጅነት እለ ላሊ እንዴ ትብል ወዐዳሕ እንዴ ትብል፣ ዲበ ለሪም መዋሰላት ለእግል ነብጹሕ ለኢንቀድር አማክን እንዴ ገይሶ፣ እንዴ ለርእዎም፣ አዜ እሊ ልትሸቀል ሀላ ሽቃቅ ቱ። እሊ ለባጥር ሀላ ለዕዱ ናይ ለጅነት ናይ ዓፍየት ቱ፣ ህቱ ሚ ባጽሕ ሀላ ለሽቁል ልርኢ ሀላ ናይ እለ እስረት እለ። ፈከምሰል እሊመ ክማ እንተ ሌሁ ለአስተልም ምኖም ሀላ። ምራቀበት እንደ ወዴ በጽሐኑ ኢበጽሐ፣ ሚ ደረጀት በጽሐው እግለ ወዴ። ፊ ለአኺር ዶል ለአከልሶ የኒ ሸሃደት እሊ ትትሀየቦም፣ እሊ ሸሃዳት እንደ ሀብኖም፣ እሊ ዐድ እላ ቃኑን ናያ ተአፈግር። ዲብ ቃኑን ናይ ዐድና ምን ሽን ናይ ፈገር ከደን እግል ኢንፍገር አዕለና ህሌና ሐቆ ቤለው፣ ሐቆሃ ለፈግር ናዮም ኖሶም ለወድዉ ቀበቶም ቀዋኒን ሀለ እግሎም ናይ ዕቁበት ልግበእ፣ ማል ልግበእ፣ እብ ለገብአ ልግበእ ቀዋኒን ለአፈግሮ። ፈለቃኑን ምኖም ቱ ልፈግር። ፈሕነ ዲብ እሊ ደረጀት እሊ በጽሐና። ብዙሕ መሻክል ዐለ እተ ብዳየቱ፣ ሐሬ እግል ንትሃጌ ዲቡ እንቀድር። ሊኮ አዜ ለባጽሐ ለሬመ አማክን እሊ እንርእዩ ህሌና ክም ህለ ልብሉ፣ ለሬመት አካን ተሐሰር 3 ሰዓት እብ እገር ትትገይስ አድብርቱ፣ እሊ ኩላ ሽቀት ቱ ዲቡ ሸቀውል። ሽቃቅ ዲብ አይ አካን እግል ቲደ ከምሳል ቀድር አከድና ያኒ። እብ ዐመል እብ ዐመል ረኤና ማለት ቱ። ተማም። እዘ ዲብ እሊ እግል ልትዓወት ገብአ ምን ገብእ፣ ብዙሕ ጅህድ እግል ለአትሐዝዮቱ እግል ሚ አዳም ለመድ ኢጸንሐ እሉ፣ ወክማ እሉ ትብል ዐልካ ለገሌ ሑዳይ ለጀረባመ፣ ለመሻክል ናይላ መካሪት ለምድር ወብዕድ ሰበት ኢሰደዩ፣ ዲብ ፍዕል እግል ልትነፈዕ እቡ ኢቀድራን። ሚ ተሐድያት ሳድፈኩም ዐለ? ፊ ልብዳየ፣ እሊ ተሐድያት ለእግልነ ሳደፈ ዲብ እሊ ሽቅለ፣ አወለን ሐቴ ውሑድ አምር ናያ ሙጅተማዕ ናይ ሽቀት ልትነፈዕ ሰበት ይዐለ፣ ውሑድ አምር ከምሳል ዐለ እግሎም። ካሊእ ገሌ አማክን ናይና ሻጢ ናይ በሐር ሰበት ቱ፣ ለቱርበት ሰበት ተሀምም፣ እለ ሐፈርካ ምን ተሐፍር ሐቴ ምን መሻክል ዐለ። ለመዋድ ኑስ ለሽቃቅ ልሰረሕ ልሸቄ እቡ አው ለሙስተረሕ እንብሉ ህሌና፣ ከማን ለኢትረከብ ዲበን መናጥቅ ዐለ፣ ዕጨይ የለበን፣ እበን የለበን። ላኪን ሽቃቅ እግል ልሽቀያ ላዝም ቱ። እሊ ህኒ ለሸዐብ ኖሱ ገሌ አሽያእ እንደ መሀዛ፣ ገሌዮም በራሚል ረአስ ሐይድ ወዱ ዲብ አማክን ከምሳል ዙላ፣ አፍታ፣ እራፈሌ፣ እሊ ኩሉ ዲብ ጠረፍ በሐር ለሀላ ለህይወት ዲበ አድብር ለሀላ ለሔሰ እበን ሀላ እግሎም፣ ዕጨይ ሀላ እግሎም፣ ሐቴ ለተአፈርሆም ዐለት እለ ናይ እት ረአስ ሽቃቅ እንደ ገብአካ ለዔላ ትመስል እላታ፣ ወእላ ህኒ ትፋተሐት። እለ ደን ርእዩ ልሌና ለመገሰይ ናይ ሽቃቅ ቱ ለዔላ ምኑ ወኬን ህሌት። ለቤት ዲብለ እግል ትትበኔ ሰበቱ፣ ወላ ለህመም ለዔለ ከማን ተእሲር ብዙሕ የአለቡን። ፈእሊ መሻክል እሊ ዐላ ስክ እግሉ ለአምሮ ወፋኢደቱ ዶል ረአው፣ ምኑ ምን ገሌ መሓፈዛት እንዴ ረፍዐካ መስኡሊን ናይ ደዋሒ ዲበ መናጥቅ ለሸቂ ህላ ከምሳል በጽሖ እንወዴ ዐና። ካልእ ናይ ሪም ናይ ኖሶም እንዴ ረአው ተጅርበት እግል ልንሰኦ አይወ፣ ማለት። ተጅርበት ለሔሰ ደረጀት ለበጽሐያ መናጥቅ ዲበ እንዴ አዞርኮም ዲበ መናጥቆም ከምሳል ለይወድዋ ገብእ ዐለ። ካልእ ምስሉ፣ ሪም ናይ ምድር ናይ መዋሰላት ከምሳል ሐዜካ ልትረከብ ይዐላኒ። እሊ ምነ መሻክል ለዐላቱ፣ ላኪን፣ ለለጅነት ለእላ ከወና ኩሎም ዲበ መናጥቅ እብ እገሮም ከምሳል ገይሶ፣ ኩሉ ለመናጥቅ እንርእዩ ዐና፣ አዜመ እግል ንርእዩቱ ገሌ ዲብ አዜ መስኡሊን ናይ ደዋይሕ እንዴ ለፎ ዲብ መናጥቅ እንዴ ልርኡቱ እሊ። ለመንጠቀት እላ ለዐቦታት መናጥቅ ለልበሃል። አይወ፣ እለ ለአፍገረት እለ ባርዳዲማ ትትበህል፣ እሎም አዜ ምነ ተጅርበ እንዴ ነስአው ቆፎ ዲብ ካልእ መንጠቀት ገይሶ። ለአሸቃት ሄኒ እለ ሓለት ለመስል፣ እት ወቅት ስብክ ወስግም ሄኒ ሚ ልግባእ ለልብል ስዋል ሀላ፣ እንዴ ደብአኮ ትገይስ ምኑ ዶል ሰብክ ትትነፋዕ እቡ። ተሳግም ለሌከ መንጠቀት ከማን ዲብ ሽቃቅከ ክምሰል ትትነፋዕ እንዴ ትበህላ ልሸቄ እቡ ጸንሐ። ለአርድ ለዲቡ ሰብኮመ፣ ለሽቃቅ ልሸቄ ዲቡ ሸቄ እግሎም። አካን ለሐዱራ ልብሎ 3 ሸህር ከሎ ዲባ፣ 4 ሸህር ልኩም፣ አደ ናይ ስብክ ሳግም ናይና፣ 4 ሸህር ዲብ ቀላቅል ቱ ለከሉ። ለባዝሐ ዲብ አውለት ቱ ምን ሸህር 4 ስክ ሸህር 11 ለሀለ ዲብ አውለት ጸንሖ። ምን 11 ስክ ሸህር 4 ዲብ ቀላቅል ሰበት ጸንሖ፣ ላዝም ቱ ዲብ ክልኤ መንጠቀት እግል ልትነፍዖ ህሌት እግሎም። ተማም፣ እዘ፣ ራትዕ ገበይ መትነፍዖት ናይ ሸቃቅ ለልትበህል ከፎቱ በህለት፣ ህቱ ዲብ ምድር ቱ ለልትሐፈር፣ ለአዳም እተ ምድር ቱ ለፈግር በህለት። አየ። ማይ ብዙሕ እግል ትትነፈዕ ገአከ ምን ገብእ እግል ልትበላላዕ ኢኮን ለሽነከደ። ለራትዐት ገበይ መትነፈዖት ከፎተ፣ አዳም ማይ ኢረከብኮ እንዴ ቤላመ እንዴ ኢትነፈዐ እግል ልትረፍ ሰበት ቀድር፣ ዲብ እለ ለህሌት እኩም ተጅርበት ምስለ አርድኩም ለሕደ ማይ ሰበት ብእቱ፣ ከፎ እግል ትሽረሐልና ትቀድር? ሐቴ እሊ ናይ ማይ ክም ሰበብ ዳይመን ቀርብ፣ ማይ አለብና፣ ሕነ ማይ አለብና፣ ከፎ አሸቃት ክም ንሽቄ ለልብል ምነ ጃንበ ምጅተማዕ ለመጽእ ቱ። ላኪን ዲበ ምጅተማዕ ናይነ ብዛት ርኤነ ምን ገብእ ዲብ ምዴርየት ፈሮ፣ ዲብ አምዕል ሐምስ መረት ወዶ ለወዱ ህለው። ምስሉ ሽን ፈገር፣ ከደን ለፈግር ዲበ ሽቃቅ ልትነፍዖ እበ ክፋየት። ካልእ እሊ ቱቦ ልንብሉ ህሌነ ምን ጅወ ሓምል ሰበት ቱ፣ ብዙሕ ተእሲር፣ እግል ልጽበጥ፣ ሓጀት እግል ልጽበጥ ኢቀድርኒ። እንተ ምነ አካነ ባዞ ልንብለ ህሌነ መገሰይ ለሕፍረት ርይም ከምሳል ገብእ እንወድየ። ሐቴ ፈርሀቶም ለዐለት ከምሳል ለቤለኪ ናይ ሀሚም ናየ ሕፍረት፣ እሊ ሕፍረት እግል ልውደቅ ዲብናቱ። ወደቅ እብና፣ ገለ ገለ ትረአ ወዲቅ ረአ ወደቅ ዐለ። ፈእሊ ሰበት እሊ ፈርሀት እሊ ምነ ዐለት፣ አዜ እለ ተጅርበት እለ ሰበት አታቴና፣ ሐቆ እለ ተጅርበት እለ አነ ደሐን ለገብአ መፋሀመት ምስለ ሸዐብ ወተማም ዶር ናዩ እንዴ ፈሀመው። አኑ ብዙሕ ሕሉል ወደ ሀላ ዲብ ዶር ናይ ምና፣ ክምክን ዲበ ስእለት ክትመጽእ ገብእ፣ ሚ ፋኢደት ወደው፣ ወሚ ረአው ምኑ፣ ምና አዋልድ አንሳር ልግበእ ዲብ ምጅተማዕ ብስፈ ዓመ ለልትበል ብዙሕ ፈዋኢድ ሀሌት። ምስለ መናክ ናየ መንጠቀት ናይነ ዕጨት አለቡ፣ አበነት አለቡ ዐድሐ፣ አየ ትፈግር፣ ሽቃቅ ሐቆ ይአለብከ ዲብ ቤት ለትገይስ አለብከ፣ ኪሎ ሜትር፣ 3 ኪሎ ሜትር ገይስ፣ ከደን እግል ትጊስ ኢትቀድር። እዘ ለምስላ ሕደ ማይ ለሀላ ከፎ ልትነፈዕ፣ ሸቃቅ እንዴ ትነፈዕከ እዴከ ክትሕጸብ ብከ ማይ ወሳቡን። ብዘብጥ። እዚ ከፎቶም ከፎ ልትነፈዕ እበ ህለው ሚ ባስሮ ከፎ? አዜ፣ ሽቃቅ ልሸቀ እንደ ሀላ ምስሉ ላዝም ጃሉን ሀላ። እና 5 ሊትር ማይ እንዴ ትመልአ ሳቡን ህሌት እሊ ብዲር ከም በርናምጅ ጻብጣም ለዐልነ ብዝያደ ምስ እሊ ሕማም ናይ ኮቪድ ከማን ነዳፈት ሐጺብ ናይ እዴ ወነዳፈት ላዝም ለአትሐዘ ሰበት ገብአ፣ አወል ለዐድ እግል ተአስተልም ምነ ገብአከ ምን ገብእ ወአክለስከ፣ ወእሊ ሽቃቅ እሊ ከላስ እግል ታምም ሀለ እግል መናፍዖት ገብአ ምን ገብእ፣ ላዝም ለጃሉነ ማይ ወለሽቃቅ ወለሳቡን እግል ተሀሌ እሊ ዲቡ እሊ። ፈኩሉ እለን መድሐራት ለወዳያ ዐዶታት ጃሉን ለወዳያ ወሳቡን ለወዳያ። ለጃሉን የኒ ንዛም ናይ ከርጡሽ ንኡሽ ሰበት ሀላ ብዙሕ ማይ ኢሰርፍኒ። ብዙሕ ሑድ ማይ ከብዳ ሽቃቅ እንደ እንተ እዴካ እግል ትሕጸብ ቀድር፣ ለማይ ለልትክዔ እበ እስመንቲ እንደ ወደ ዲበ ሽቃቅ እግል ጊስ ቀድር። እሊ ኖሱ ልሳዒዱ ቀድር እግለ። እዚ ለሽቃቅ ብዕድ ማይ እግል ትትነፈዕ እበ አለብካን፣ ክም ሕጽበት ነፍስ፣ ክም ብዕድ ከፎ እግል ትትነፈዕ እቡ ብከ ዲብ አዜ፣ እላመ ለተሓልፈ አዜ ዲብ ገሌ፣ ለተሐዘ ምክር። ዲብ ገሌ መናጥቅ ሬነ ምን ገብእ፣ ክለን ከምሳል ሐማም ወከምሳል ሽቃቅ ልትነፈዕ እቡ ክልኤ ቤት እንደ በነው፣ ዲብ ከምሳል ልትራከበ ዋይዳመ። እተ በዝሐ ላኪን በስ ለሽቃቅ ቱ ለሀላ፣ ማይ ሕጽቤ ልግባእ፣ ማይ ሐማም ልግባእ፣ ካልእ ጀሀት በይኑ ከምሳል ገብእ። እተ ሕፍረት ክም ኢገይስ። አይዋ። ለበዝሐ ላኪን፣ እሎም ናይ ሐማም ከምሳል ወዱ። አደ ለአብያት እተ ብዳየት ለርእየን ሐልነ ቤት ተ ወለ ሽቃቅ ለትብል ክመ እንተ ሌሁ እሊ ዲብ ኩለን እግል ለአትማልእ ቀድር፣ ሐማም ወደ እብለ እግል ተሐጸብ ቀድር፣ ወእብለ እግል ሽንግልቲ አስተክድሞ ትቀድር በዐነቱ። ክማ ዲብ ስወር ለረኤናሆ ዘ ዲብ ለበዝሕ ሽቃቅ ዲብ ልሸቀ ኬነት ንኢሸቶ ረያም ምነ ቤት ገሌቱ። እትሊ ናይ ፈሮ እንርእዮ ለህሌነ ላኪን ለአብያት ናይ አማን አብያት ቱ፣ አይዋ። ለፋይሕ ቱ ወትሩድ ቱ። አይዋ። አዜ ለአብያት ከምሳል ሸክል እሊ ቱ ልሸቀ ዐለ ለአብያት። እብ እበን ለሸቁ ወመረ አዜ እለ ክልኦት ሽቃቅ ቱ እሊ ዲብ መድረሰት ሐቴ ዐለ። ናይ አዋልድ አንሳት ወናይ ውላድ ቱ ለሀለ እሊ ሽቃቅ እሊ። ፈብለ ጠሪቀት እለ ልሸቄ ሰበት ሀለ ለፋይሐ ዲብለ። አዜ እሊ ናይ መዳርስ ቱ ኩሉ፣ ዲብ ናይ መዳርስ ለሸቀ ሽቃቃት ዲበ ምጅተማዕ ለልሸቄ ከማን፣ እበ ደረጀቱ እንደ አፊሐው እግል ሐማም ወእግል ሽቃቅ ከምሳል ልትነፈዑ እቡ ወዱ ህለው። እታ እግል መተቅብለት ተለፎን እግል ንሀብ። ሓይሳም ወሓይሳት መተቅብለትና ዮም ነህድግ ዲቡ ለህሌነ አርእስ መትነፈዖት ሽቃቅ እት ኩሉ እግል ኩሉ ለልብል ቱ። ጋሻይና ሙዲር ምዴርየት ፈሮ አሰይድ ዑስማን ዓረፋ ቱ። ዲብ እሊ በርናምጅ እግል ትሻርኮ ረአይኩም እግል ትሀቦ ምን ተሐዙ፣ ዕልብ ተለፎናትና 12 24 74 ወ12 24 54 ቱ እግል ነአተላሌ። ሸዐብ አዘ ፈሀሙ እንደ ፈሀመዩ ለበርናምጅ ቃስብ አለቡነ። እንደ ረዳ ወእንደ ፈሀመ እግል ልሻርክ ዲቡ ብእቱ። እዚ ምስል እሊ ኖሱ ለወድዮ ፍጥር ህዬ እምበል ለአንፋር ናይላ ለጅነት ለለሀዩቦም ቱ ተውዕያት ወአትፋዝዖት ኖሶም ለወድዎ ፍጥር ህዬ ሚ ሀለ? ወላሂ ብዙሕ ርኢና ዲብ እሊ ሽቁል እሊ ሐቴ፣ አወል ለፋኢደቱ እበ እግል ትእመን ህሌት እግልከ፣ ኢሽቁል እግል ቲደዩ ገብአከ እንገብእ፣ ለፋኢደቱ ሰበት አመረው ብዙሕ ምህዞታት ለወዱ ለወድት ገሌ አማክን ለሱረት ኢረከብኳ ይህሌኮ ሊኮነ ጀሪካን እንደ በትከው፣ ጀሪካን እንደ በትከው፣ ከምሳል ለባዙ ዓይነት ሸቅዋ ዐለው ዲብ ገሌ አማክን፣ ከምሰልሁ ከማን ቱቦ እሊ ናይ ሞየሳሕ እንደ ቃረጭከ ዲብ ሐይድ እንደ አላገብኩ ክም መተንፈሲ ለገብእ እተ ለቦክ ናዩ እግል ልሕፍገር በረ መተንፈሲ ለገብእ ለሸቅዉ ዐለው። ከም እብ ሰልፍ ለትሸቀል ህሌት ላኪን በስ ለአካነ መገሰይት ተአድዕነ ለበዝሐ ለነርእየ ህሌነ ሊኮኒ ብዙሕ ምህዞታት ሸዐብ አሉ። ለአኑ ፋኢደት ናይሊ ሽቃቅ እሊ፣ አውል ምስትራሓት እንብሉ ሊና ብዙሕ ፋኢደት ከምሳል ቡ ኩሉ ሸዐብ ዲብል ወቅት እሊ ባጽሐያ እግል በለ ቀድር አነ። ለአኑ ሐማይም ህለ፣ አንስ ህለ፣ ነኣይሽ ህለ፣ ሐራሳት ህለ፣ ዐድ ሐ እግል ልፍገረ ኢቀድረ። ውላድ ተብዕንመ ዲብ ካልእ አካንመ እንዴ ጌሰው እግል ልሺኖ ቀድሮ፣ ዲብ አይ ሽቃቅ እንዴ አቱ። ላኪን ወለት አንሳይት ከምሰሉ ሰበት ኢተአቴ፣ ኢትፈግር፣ እሊ ብዙሕ ፋኢደት ህሌት ዲብ ከብድ ቤቶም፣ እት ቀበት ቤቶም፣ እት ዳክል ሖሽ ናዮም፣ አሽቃት እንዴ ወደው ለሸቅዉ ለህለው ቀሊል ሽቁል ኢኮኒ። ፈእሊ፣ ለሸዐብ ለህይ ተመን ለህይ እንዴ ቅፎእ ሰነ እንዴ ቤለ፣ ገሌሁ ዛቱ አብያት መረባዕ መስል ሀለ ዲብ እሊ መናጥቅ ረዪም ልንብሉ ሕነ ወሰለጥ ለመስለና ይዐለ። ከረ ደናሎ፣ ኡምሌ፣ ዕመር ቀብሬ ልትበህል ዲብ እሊ አድብር ለሀላ መናጥቅ ዲቡ ሻቅያሙ ለህለው አብያት መረባዕ ቱ። ተማም፣ ተለፎን ግንከበት። ሀሎ? ሀሎ? ማስያም። መርሐባ። ዲብ እለ ሰይድ ዓረፋ ህዴ ለሀይብ ዲብለ ረይ ግላፋ ህዴ ኢኮን። ሰነ። ምግል በል ሐዴ ኮ መስለኪ። ለሽቃቅ አስለን ህቱ ሰኒቱ። አማ ላኪን ዲባ አብያት እተ ምድን ለሀላ ዲብ ተክጢጥ ለሽቆይ ለሖሽ ደይቅቱ። እበ ሰበት ለደይቅ ገበእ ሄነ ለሽቃቅ ወዴከ ዲቡ ምን ገብእ እግል ዶሩት ልትወድይ ሌከ። ወእንተ እግል ትብነየቱ ወማሱረት እግል ተአተ ዲቡ ቱ። ከሐረይ ያኒ ለሽቁል ለረስመ መጣ ምን ገብእ እግል ትሽቃሕ ዴከ ምን ገብእ ህኒ ድፈን እግል ትምጻት ወ ያ ከማን መሻክል እግል ልክለቅ ቱ። ከል ደም ከፎ እግል ልግባእ ቀድር። እግል ምነ ሖሽ በረ ፈገርከ ምን ገብእ እተ ሻዕር ትፈግር ህሌከ። ጅወተ ሖሽ አቴከ ምን ገብእ ህኒ ለሖሽ ደይግ እትከ። ወለሸቃቅ ህኒ ሰኒ ኢኮኒን እግልሚ ጤና ህለ ህኒ ስመጠ ቤት ቀርበ ምን ገብእ። ሸን ክደ እለ እንከፎተ ለምሽክለታ። ተማም፣ ሽክረን። በርናምጅ ምን ለሽቁል ናይ ሸቃቃት እበር ቱ እንቡት ለሀለ። ሐረ ዲብ መዳይን ህዬ እብ ምዕሉ እግል ልትመጽአ ትበለት። ዘተ ብሩር ከፎ ክምሰል ልትሸቀ ሀላ ወለረይም ለሀለያ ምዴርያት አክል ለኢለተዐወተ ዲቡ ክም ሀለያ ቱ ለርእስነ። እለ የምክን ለናይላ መዳይን እብ ምዕሉ ክምሰል ኢተርፍ እሙር ቱ። አስክ 2030 ኩላ ለዓለም ምን ፈጊር እት ከደን እግል ትትሐረር ሰበት ገብአት፣ ከዲብላ ናይ ለትወስካ በካ? አይወ፣ ዲብላ ክምሰላ ቴለቱ፣ ጠብዓን ለበርናምጅ እግል ኩሉ ቱ ለሀላ፣ ዲብ ምዱን ልግባእ፣ ዲብ ብሩር ልግባእ፣ እግል ኩሉ ቱ ለተህየበ ሀላ። ላኪን ናይ መዳይን ናዩ መሻክል ቡ፣ ምስል ተክጢጥ፣ ምስል ካርጠት፣ ምስል ጋሊለ። አዜ ሕና አክተር ዲብን ርኩዛም ለህሌና ዲበ ምዴርያት፣ እሊ ምዴርያት ነትሃጌ ዲብ ህሌና አክተሩ ሪፍ ሰበት ገብአ፣ ዲበ ሪፍ ቱ። እሎም ከማል በረ ምን ቤቶም ከምሳል ኢረይም እታ ለህይብቶም ህሌት መሳሐት ከምሳል ወድዉ። እሊ መሻክል እሊ ከምሳል ሀላ ዲብ ምድን አው ዲበ መናጥቅ ለህሌና ዲቡ ለህላ ምዱን ንርእዮም፣ ዲበ ምዱን ብዙሕ መሻክል ኣሎ እግሉ። እሊ ህኒ እብ ዶሩ ከማል እግል ልትባጻሕ ቀድር፣ አው ገሌ በርናምጅ ገብእ እግሉ ገብእ። ላኪን ሕነ ለንትሃጌ ዲበን ህሌና አዜ ዲበ ሪፍ ለህለያ ምደርጀት ቀደም እለ ሽቀት ለኢረአው ወለኢትነፍዐው እቡ መናጥቅ ቱ ዲቡ ረይም መናጥቅ ዲቡ እንደ ግስና እሊ እንወዴ ህሌና። ዲበ ምዱን ላኪን ብዙሕ ካርጠት ህሌት እግሎም፣ በለድየት ህሌት እግሎም፣ እዳረት ህሌት እግሎም፣ ለጨበት ቀፎ ለአፋይሕዋ፣ ብሚ ጠሪቀት ወድዋ፣ እሊ እግሎም፣ ለሔሰት ብንየት ተሕትየት ሰበት ብንየት ህሌት፣ ተሕትየት ምን በራ ዲብ አትኦም እንደ ጋብአና ለህይ መዲነት ለአትሀላ ማለት። ተማም፣ ለወቀት ግሊት ይጊስ ምን እና፣ ምን እሊ ሽቅየት ሽቃቅ፣ መትነፍዖት ሽቃቅ ዝያድ ለአስተፊደ ለህለው መን ቶም? ወላሂ ዝያደ፣ ጠብዓን እግል ኩሉ ፋኢደት ቱ፣ ላኪን ዝያደ ለአስተፌዳ አዋልድ አንሳት ተ እግል በል ቀድር አነ። ሐራስ ህሌት፣ ሕሙም ሀላ፣ ካልእ ሀላ፣ እናስ ላቱ ከደን እንደ አሪመ ዐድ ሐ ከማል እግል ልፍገር ቀድር። አዋልድ አንሳት ላኪን ዐድ ሐ እግል ልፍገራ እንደ ገሌ ጸብጠያ በረ ከደን እግል ልፍገራ ዔብ ሰበት ልርእያሁ ጡል አነሃር ዲብ ቤት ለውዕላ ስክ አርድ ጸልመት እግለን። ላኪን ዲብ እሊ ወቀት እሊ ዲብ ኩሉ ቤተን ሽቃቅ ሰበት ሀላ፣ እቡ ልትናፈዓ ሰበት ህላ፣ አክተር ለሙስተፊዲን ኩሉ ለሙጅተማዕ ሙስተፊድ ምኑ ቱ። ላኪን ዝያዳ እግል አዋልድ አንሳት ምስል ሕርስ ወምስል ዐበዮ ናይ አጀኒት ነኣይሽ ሀላ፣ እግል ሕሙማት ከማን ሕሙም አየ እግል ትርፍዑ ትቀድር። ወብዛት ንሕና እሊ መናጥቅ ንሕና ህሌነ ዲቡ መናጥቅ ናይ መናክ ናዩ ሕፉን ሰበት ገብአ፣ ዐድ ሐ እግል ትትሐረክ ኢትቀድርኒ ዲብ ካልእ አካን። ፈእሊ ዲብለ ሽቀት እሊ ብዙሕ ፋኢደቱ ዝያደ ለምጅተማዕ እግል ልብለሱ ቀድር እሊ ፋኢደት ከምሳል ቡ። እህማል እቡ ሊገብአ ወዐደም እህትማም ሊገብአ ምን ገብእ ፋኢደት ናይ ሽቃቅ ሚተ ለቀወ እንሳን ሀላ እግል በል ኢቀድር አነ ዮም። ላኪን ዲበ ሙጅተማዕ፣ እዘ እተ ሽቃቅ እተ ዕንተ እግል ልፍገር ብእቱ ለአዳም መታን እግል ኢልክረብ ምኑ። አጀኒት ህዬ ክምሰልሁ እግል ሊደው ኢቀድሮነ። ከእግላ እማት አጀኒት ከፎ ተደሩሰን አው ሚ ዋድያ ከፎ ዋድያ? ከምሰለ እተ ብዳየ ልቤለኪ ተ አወል ተውዕየት ገብእ እግሎም እብ ናይ ሰሐት ሐካይም ህለው፣ ለመጃል ለከስሶም፣ ሚ ለሀመጽእ እሊ፣ ዐደም ፈጊር ዲብ ከደን ሚ አምራድ ሰብብ እግልነ፣ አው ሚ አምራድ ከልቅ እግልነ ሀለ ለትበህል ተውዕየት ልትሀየብ። ሐሬ ማይ ወሺን ናይ ከደን እንዴ ተሓበረ እንሰቴ ከምሰል ህሌነ፣ እብ ዐመል እብ ተጅርበት ለርእዎም። ተምሲል እንዴ መሰለው ለርእዎም። ሰበት ለርእዎም፣ ብዙሕ ሽቁል ሸቃ እብለ መሰአለት እለ ወብዙሕ ለልአምኖ እብለ። ዝያደ ላኪን፣ አዋልድ አንሳት ምን ቤት ዐድ ሐ እንዴ ፈግረ እግል ከደን እግል ትፍገር አው እግል ሺን እግል ትጊስ ሰበት ኢትቀድር፣ እተ አብያት እብ ግብአቱ፣ አነ ብዙሕ እግለን፣ ብዙሕ አክተር ለሙስተፊዳት ህተን ተን እብል። ኩል ሙጅተማዕ ሙስተፊድ ወለ ልግበእ አክተር ህተን ተን ለለእስተፊዳ እግል በል እቀድር። እዘ አጀኒት ነኣይሽ ዲበ ሸቃቅ እግል ልገሰው ሰበት ኢቀድሮ ከደን፣ ጅነ ፍግር እንዴ ቤለ ተአፌት፣ ከደን ፈግር። እግል እሊ ዲበ ከደን እግል ኢልፍገር አው ዲቡ እግል ኢልትረፍ ለናይ ሽን ናይ አጀኒት ከፎ እግል ሊደያ ህሌት እለን? አዜ ሚ ተ ከፎ ነአደርሶም ተ እለ፣ ዲበ አጀኒት ነኣይሽ እንዴ አተው እብ ጠሪቀት እግል ሊሺኖ ወእብ ጠሪቀት ነዳፈት እግል ሊደው ሰበት ኢቀድሮ፣ ለእሞም ዲብ አይ አካን ዲበ እንዴ ሸይኖ ዲብ ግራብ ክና፣ ስባር ናይ ጀሪካን በልዩ፣ ካርቶን በልዩ፣ ገሌ በልዩ ዲቡ እንዴ ሸይኖ፣ ዲቡ ከምሰል ሸይኖ፣ እንዴ ረፍዐቱ ዲበ ሽቃቅ እግል ተብጽሖ ትቀድር ያኒ። እለ ህዬ እብ ተጅርበት ቶም ለርእዎም ተ፣ ዲበ ድራሳት ለገብእ እግሎም አው ለተውዕየት እብሊ እስሉብ እሊ ክምሰል ወዱ። እምክን ነዘ ናይ አጀኒት ነበሽ አለቡ ሐቴ ልብል ገለ ለልብል እምነት ሰበት ሀላ፣ ለገብአት ሽን ከደን ዲበ ሽቃቅ እግል ትእተ ክምሰል ባቱ። ብዘብጥ። እብላ ገብአት ገበይ። አዮ። አዜ እግል እለ ዐድ እግል ትድሐር ቱ አው እግል ነዓልም ቱ ቤለው ምን ገብእ፣ ለጅነት ህሌት ናይ ምራቀበት እንዴ ጌሰ ለደዋሒ ትራቀብ፣ ለከደን ናዮም ልትራቀብ። ሽን ናይ ከደን ሀለ ዲብ ምን ገብእ፣ ስክ እለ ከደን ፈግሮ እሎም ዐድ እሎም፣ ሽቃቃት ልትነፍዖ እቡ ይህለው። ለአኑ፣ ሽቅየት ናይ ሽቃቅ በስ ኢኮን፣ ሽቃቅ ከፎ ልትነፈዕ እቡ ለምጅተማዕ ተ ለሀደፍ ናይነ መስለኒ እና ለሽቃቅ እሊ እንዴ ወዴኑ እግል ንትነፈዕ እቡ። ፈእሊ ሰበት ምራቀበት ዲብ ለጅነት እሊ ትግሎም በዐዶም ለጅነት ናይ ሳሐት ልትበህል። ካልእ ምን ዞባ ትግባእ፣ ምነ ንኡስ ዞባ ትግባእ ለጅነት ህሌት ከምሰሉ ናይ ምራቀበት ለፍፍ ወትርኤ ዲቡ፣ ከምሰሉ ዓይነት ለትርኤ ሀላ ምን ገብእ ለዐድ እለ እንትም ጻንሓም ህሌኩም፣ ስክላይ ትትነፈዑ እቡ ይህሌኩም እንዴ ትበህለው ጻንሐ። ፈእሊ ኩሉ ሙራቀበት ጋብአት እግሉ፣ ገብእ እግሉ ብእስትምራር ያኒ። ተማም። እዘ ለመትነፈዖት ደማን እግል ተህለ እሉ። እንደ አንበትካ ግራ እግል ኢተአቅብል ደጎስ እግል ኢለህለ፣ አተላላይ እግል ለህለ እሉ ከፎ መዳላይ ጋብእ ሀለ፣ አክለ ጃህዛም እሉ ህሌት? አይወ፣ ዲብ እሊ ናይ ደጎስ ልትበህል ቀደም እለ ተጅርበት ብነ፣ ምን 2009 አንበተ ለበርናምጅ ቤለኪ እስክ 2018 ሰኒ አስተመረ። ለዐለያ ከማል ደገሰያ ምን ጀዲድ ለደረጀት ስፍር ሰበት በጽሐያ። ብዙሕ፣ አዜ ዲብ እሊ ወቅት እሊ ላኪን እግል ደጉስ እግል እንተ ሐቴ እሊ መትነፍዖት ናይ እሊ ቱቦታት ልንብሉ ህሌነ ለሔሰ ሰበት ገብአ። ካልእ ለጅነት ናይ ሳሐት ህሌት ዲብ በዐድ፣ ዲብ ምዴርየት ህሌት ለጅነት፣ እብ እቅሊም ህሌት፣ ኩሉ እሊ ናየን ምራቀበት በን። ለጅነት ዳኢመን ምስሎም ተ ናይ ዐዶም ናይ ምዴርየት የነ ዲብ ሸህር ቱ፣ ዲብ ክልኤ ሸህር ለፍፍ፣ ናይ እቅሊም ከማል ህሌት፣ ዐዶታት እንዴ ሐረው፣ ፈጅአተን መጽኡካ እተ ምዴርየት ዐድ ፍላን ወዐድ ፍላን እንዴ ቤለው እግሎም ራቅቦ። ፈእሊ ሰበት ህሌ ለምራቀበት ሐቴ ብእስትምራር ዋሰለት ምን ገብእ፣ አነ ብዙሕ ደጉስ ምን እለ ሐርግ ለምጸአና ኢቀድር። ካልእ ደማነት ናያ ለእንሸቅዩ ለህሌነ ዓይነት ደማነት እግል ተህሌ ህሌት እግሉ፣ ክምሰለ ልሸቃለ ዕሸሽ ሳክት ወለኢነፍዕ ሸቁል ገብአ ገብእ፣ ሰለስ ሸህር፣ አርበዕ ሸህር ዲበ ሀምም ገብአ። እለ እደ ልሸቀል ሀለ፣ ላኪን ንሕና ብጠሪቀት ደማነት ለቡ ጠሪቀት ተንብል ዐለ አይ ሓል ወነቲጀቱ ፊማ ባዕድ እንርእያ እንሻአላህ ምስል። ለአግዳ ለአዳም እግል ልፍሀም ወእግል ለእመን ቀድረ ምን ገብእ፣ የምክን ለጠዐሙ ክምሰል አዳወረ ግረ እግል ለአቅብል ኢቀድርኒ። ዲብለ አፍሀሞት ለሀለ ለምስጢር መሰለች። ብዘብጥ። ክና ዲብ ተፍህሞ ካጢ ፈሀም ዐለ እግል ዕንቅፋት ለገብእ ለሸቁል ቀደም እግል ሊጊስ ካጢ ፈሀም አው ካጢ እምነት ዐለ ምን ገብእ ለልትዘከሮ ምሳድፈኩም ዐለ? ካጢ ፋህም ለዐላ ልብሉ፣ ሐቴ ለና ሀሚም ቱ፣ ካጢ ፋህም ይብሉነ። ካሊእ ፈርሀት ሰበት ዐለት፣ ለዔላ ወድቅ ቦም ሰበት ዐለ፣ ለወጥቃይ ሰበት ዐለ፣ ፈርሀት ኢገብአት ምን ገብእ፣ አነ ብዙሕ ካጢ ፋህም ዲብ እሊ ደዋሒና ናይ ሽቃቅ መትናፍዖት ሀለ ይብል። በስ ዐደም እህትማም ለገብእ እቡ ቱ፣ ለከደን ሰበት ላምደ ለአዳም እተ ከደኑ እትሊ ኢኮ። አዜ ዲብ እሊ ወቅት እሊ ለንርእዩ ለነ ብዙሕ ተቅይር አምጸለ፣ ብዙሕ ተቅይር ማጽአ ሀለ። አዳም ለበዝሐ ሽቀት ልትናፈዕ ሀለ። ወለ ተሬማ መናጥቅ ናይና ልንብሉ ሽቃቅ ልትናፈዕ ዐለው። ፈብዙሕ መሻክል ለሀላ እግሉ ይመስለኒ። እዘ አንሳት ክማ ለትብል ጸንሐካ ዝያድ ለለአስተፊደ ህተንተን፣ ሕማም ሀላ፣ ዕምስነ ሀላ፣ ሔድ ሀላ፣ ገለ ሀላ። ዲባ መሻረከት ህዬ አክል አይ ሻርከ ሀለያ፣ ዲብለ ሽቁል አክል አይ ኖሰን እንዴ ሻረከያ እብ ዐመል ለአርእያ ሀለያ? አይወ፣ ዲበ መሻረከት ለአዋልድ አንሳት ትብል፣ አዜ ልስወር እሊ በወለት አንስ ለአንበተ ኖሰ ሐፍረት ወኖሰ ነጥቀት ትብል እሊ ሱረት እሊ ትነዘል። እሊ ለበዝሐ አዋልድ አንሳት ተን ዲብ መእቶት ሸቅያሁ ለህለ እሊ ሽቁል እሊ ንርእዩ ለህሌነ ዲብ እሊ ወቅት እሊ። ፈዐቢ ዶር ሀላ እግለን መንፈዐቱ ሰበት አመረያ ወዝያደ እግለን ከስስ ሰበት አመረያ ተን እለን ኖሰን ሸቅያሁ ህላ። እተ ብዳየት ህተን እንዴ ገብእ ለወላድ ታብዕን ከማል ዐደት ክንደ እህትማም ይዐላኒ። እሊ አትፋዝዖት ሐቆ ገብአ ወፋኢደቱ ሐቆ ረአው፣ እት ግዋሬካ ለህለው ሽቃቅ ተማም ሸቆ ዶር ርኡ። ፊ ልአኪር ሙናፈሳት ለርኢነ ዲቡ በዕድ አልመናጥቅ ሀለ። አነ ምን ዐድ ፍላን መሐምቅ፣ አነ ምን ዐድ ፍላን ክነ ወደው፣ ዐድ ፍላን ክነ ወደው። እሊ ልሳዒደነ ለቀድረ እተ መዳርስ ለገብእ ዐለ አትፋዝዖት ቱ። ጠለበት እት ቤትኩም ሽቃቅ ብኩም ይአለብኩም እንዴ ትበህለው አስእለት እበ ከስሶም መዓልሚን ናዮም ለቅረቡ እግሎም። ካሊእ ሽቃቅ እግል ሊደው እሰርኩም አበው ዋልዴንኩም ሽቃቅ አፎ ኢትወዱ እግልና ክነ ቤለውነ መዓልሚንና ሕማም ብለ ብለ መጽእ ለቤለውነ እንዴ ቤለው አትፋዝዖ ልትጋየስ ዐለ። አዜ ዲብለ ለኢዘከርናሀ የምክን ሐቴ ምነ ዐባይ ለመአሰሳት ተን መዳርስ ወሕክምናታት ለህለያ ኩለን ላዝም አሽቀት እግል ለህሌ እግለን ለልብል ሐቴ ምነ በርናምጅነ ዐለ። አዜ ዲብ ምዴርየትነ እተ 41 መአሰሰት ናይ ተዕሊም ብነ፣ ምን እለን 38 ኩለን አሽቀት ወዳያ ዲብ እሊ ወቅት እሊ። እሊ ህኒ 92.7 ፊ ልምያ ቱ። ዲብ ሕክምናታት ርኢነ ምን ገብእ፣ ሐምስ መአሰሰት ተን ለህለያና ናይ ከደማት ናይ ዓፍየት ለልሀይበ። ምን እለን አርበዕ ኩለን በን 80 ፊ ልምያ ቱ። ፈእሊ ዲበ መአሰሳት ሰበት ሀላ፣ ገሌ ገሌ ናቅሰ ምን ገብእ ዲብ መአሰሳት፣ ዲበመ ምዱን ከምሳል ሑነ ልሰአል ለዐለ ደ ሰዋል፣ እተመ ምዱን ዐደት ክነ ይሀላ ሽቀት እንቱም ዲብ ክነ ጀብሩነ ህሌኩም ለልብል አስእለት ከማል ቀርብ ዲብነ። ፈላዝም ዲበት መአሰሳት ናይ ሕኩመት ልግበእ አው ከደማት እጅትማዕየ ለልሀይብ መአሰሳት አውልየት እንዴ ተሀየበተን እግል ልሽቀያ ህሌት እግለን ለትበህለ ሰበት ቱ፣ ሐቴ ምነ በርናምጅነ ሰበት ዐለት ዲብ ኩለን ከምሳል ልሸቄ። ፈዲበ ሰዋልከ እግል ምጸእ ናይ አዋልድ አንሳት ፍዕለን አሀመ ናየን ቱ ወህተን ተን ለሸቅያሁ ለአዜ ዲብ እሊ እንርእዩ ህሌነ አዋልድ አንሳት ተን ኩለን ለሸቅየ ለእሲት ተ ለሽቃቃት በነ ህሌት። እብለይነ እበን ምን ረዪም እንዴ ደንከው ምስዓደት ለወዱ ዲቡ እግለን ቶም ማዕነት ቶም። ተማም። እዚ ዲብ ደንጎባ ለተሓልፋ ልእከት ምን ብከ? ክልኤ ሰነት 2020 ቅሩብ ህሌት እግል ትትመም ወእንቱምመ እግል ተአውጆ ቅሩብ ህሌኩም። ቀደም ለ ናይ በርናምጅ ናይ ወጠን እንቱም እግል ተአትምሞ። አይወ። ከምስል እሊ ኩሉ እንዴ አጻበጥከ ልእከት ምን ብከ? አይወ። አነ ከልብላ ዲብ ፊ ንሃያ ጠብዓን እሊ በርናምጅ እሊ ብዞሕ ሸቂና ዲቡ ምን 2019 2020 ሻቅያም ዲቡ ነቲጀቱ ከማን ርኤና ህሌና። ኩሉ እሊ አሽቀት እሊ እብሊ ንዛም ናያ ቱቦ ለዕነት ድር እምብሉ ህሌና ቱቦታት እቡ እግል ልሸቄ ህሌቱ፣ እቡ እግል ለአምን ህሌቱ እግለ ሸዐብ። የምክን ኩሉ ለመናጥቅ ከምሳል ልትናፈዕ ይብልን። አዜ ሕነ 78 ፊ ልምየ ምን እሊ ልሸቃ ምኒና፣ ዲበ ምዴርያትና ለሸቃ እብሊ ኩሉ እብ ቱቦታት ለገብአቱ። 22 ፊ ልምየ ታርፈት እነ ህሌት እለን ዐወሊ ለገብአያን። እለን ህኒ ቅፎ እንቀይረን ዲብ እሊ መጽእ ለሀላ፣ ሰነት ቅፎን ከምሳል እንቀይርን እብ ቱቦ ከምሳል ልትቀይር። ለአኑ ለቱቦ ሐቆ ሀላ ደማነት ህሌት ማለት። ሀሚም አለቡ፣ ወዲቅ አለቡ፣ ለአብያት እሊ ልቱሪ ዐልኪቱ፣ እብ እበን ለትባና ሰበት ቱ፣ ሳብት ቱ ያኒ። ፈአነ ዲብ እሊ ታርፋት ለህላ ዐዶታት ዲብ እሊ ደረጀት እሊ እግል ልብጻሕ እብለ መናሰበት እለ እግል ትወሴ ሐዜ። ካልእ የኒ እብሊ ፍርሰት ለተሀየበተና እግል ምዴርያትና ሚ ደረጀት ባጽሐት ህሌት ዲብ እሊ በርናምጅ እሊ ለልብል ፍርሰት ለተሀየበተና እግል እዕላም እግል ሐምድ ፈቴ ፈረዕ ናይ ቴሌቪዝዮን ያኒ። ወሽኩረን። ተማም፣ መትነፍዖት ሽቀቅ ስትረት ቱ፣ ሕሽመት ቱ፣ ኩሉ ቱ፣ ለአዳም ዲብ ነዳፈት በቱ፣ ዓፍየት በቱ፣ ምስሉመ ሄኒ ነፍሱ ክምሰል፣ ዲብ ነፍሱ ደማነት ክምሰል ወዴ ሰበት ሰድዮ። እሊ ሽቁል እሊ እግል ልትዓወት ሕናመ እብ ኩሉ ቀልብና እንሰኤ ወኩሉ ለከስሶ እግል ልትዓወን ልእከትና ንሓልፍ። እብላ መናሰበት እላ፣ እላ እድንያይት ምዕል 19 ኖቨምበር ሐቆ ከማም ዔላት እግል ትትዓየድ ቱ፣ ዲብ ለሐይሰ ዐውተ እግል ተዓዮዳ ክምሰልቱ ነአምን። ብዕዳት ህይ እግል ልትለያኩም እንሰኤ። ሓይሳም ወሓይሳት መተቅብለትና እብላ መናሰበት እላ እግል ለክሩይ ሀላ በርናምጅ እግል ንትዓወት ቱ፣ ክልና ዶርና እግል ኒዴ ዲብ ንትፋነ። ናይ ዮም በርናምጅ ገለብ ደሐን ነአተምም። እግል አሰይድ ዑስማን ዓረፋ እብ ስሜትኩም ነሐምዶ። ደሐን አምሱ።